ترجمان آپ کی پہچان پندرہ فروری بالاشور کے بلانگی کالج میں سالانہ فنکشن منعقد کیا گیا جس میں مہمان خصوصی کی حیثیت سے چاندی پور آئی ٹی آر کے ڈائریکٹر ڈاکٹر بنے کمار داس مقرر خصوصی کی حیثیت سے سماج نارتھ اوڈیسا ایڈیشن کے چیف ایڈیٹر کولومنی باریک نے شرکت کی اسٹیج میں مہمان اعزازی کے طور پہ ڈاکٹر رمیش چندر مشرا کلمکار کالی پد پنڈا سدھا سندھو پنڈا گورو شاہ مشرا کے ساتھ کالج کی پرنسپل ڈاکٹر رتناکر سنگھ موجود رہ کر بچوں کو دل لگا کر پڑھائی کرنے بڑوں کی عزت کرنے کی نصیحت کی اس سالانہ جلسہ کو کامیاب بنانے میں کالج کی پرنسپل اور تمام اساتذہ کرام کے ساتھ بچوں نے بھی بھرپور تعاون پیش کیا ତାକୁ କାର୍ଯ୍ୟକାରୀ କର ଯାହାଦ୍ୱାରା ତୁମେମାନେ ଭବିଷ୍ୟତରେ ବହୁତ ଉଜ୍ଜଳ ହୋଇ ଆଗକୁ ଚାଲିବ। ଆଜିକାଲି ତ ଦେଖୁଛ ଏତେ କମ୍ପିଟେଟିଭ୍ ଏକ୍ଜାମିନେସନ୍ ହେଲାଣି, ଯେମାନେ ଭଲ ନ ପଢ଼ିବେ ସେମାନେ ଭଲ ଚାକିରିଟିଏ ପାଇବା ଭାରି କଷ୍ଟ, ତେଣୁ ସମସ୍ତେ ଏଥିପ୍ରତି ସଜାଗ ହେବା ଦରକାର। ଆମର ସମ୍ମାନିତ ଅତିଥି ଶ୍ରୀଯୁକ୍ତ ସୁଭାଷ ଚନ୍ଦ୍ର ପଣ୍ଡା ମହୋଦୟ ତାଙ୍କ ଅନ୍ତରରେ କଥା କହିବେ। ସେ ପ୍ରକୃତରେ ଆମର ସୁଖ ଦୁଃଖର ସାଥୀ, ଆମର ମାର୍ଗଦର୍ଶକ, ସବୁବେଳେ ଆମେ ତାଙ୍କର ପରାମର୍ଶ ନେଇ କାର୍ଯ୍ୟ କରିଆସୁଛୁ ଏବଂ ଆଗକୁ ମଧ୍ୟ କାର୍ଯ୍ୟ କରୁଥିବୁ। ତେଣୁ ତାଙ୍କର ଦୀର୍ଘାୟୁ କାମନା କରୁଛି, ସେ ଆମ ସାଙ୍ଗରେ ଏହିଭଳି ଚାଲିଥାନ୍ତୁ ଏବଂ ଆମକୁ ସାହାଯ୍ୟ ସହାନୁଭୂତି ପ୍ରଦାନ କରିଥାନ୍ତୁ। ବଲାଙ୍ଗୀର ମହାବିଦ୍ୟାଳୟରେ ପରିସରରେ ମୋତେ ସାମିଲ କରିଥିବାରୁ ମୋ ତରଫରୁ, ମୋ ପରିବାର ତରଫରୁ ଏବଂ ରକ୍ଷା ଅନୁସନ୍ଧାନ ଓ ବିକାଶ ସଂଗଠନର ସମସ୍ତଙ୍କ ତରଫରୁ ଆପଣମାନଙ୍କୁ ଅଶେଷ ଅଶେଷ ଧନ୍ୟବାଦ। ତଥାପି ଦ୍ୱିପଦ ଯଦି ନ କହିବି ଆଉ ଭବିଷ୍ୟତରେ ମୋତେ ଡାକିବେନି, କହିବି ମୁଖ୍ୟ ଅତିଥି ଠକି ଦେଇ ପଳେଇବେ, ସେଇଥିପାଇଁ ଦୁଇ ଚାରି ପଦ କହିବି ପିଲାମାନଙ୍କୁ ଯିବି। ଭଲ ପାଇବା ପିଲାମାନଙ୍କୁ ବହୁତ ଜ୍ୟାଦା, ସେଥିପାଇଁ ସବୁ କର୍ମବହୁଳ ଜୀବନ ଭିତରେ ବି ଟିକିଏ ସମୟ ବାହାର କରିକି ଯେଉଁଠି ଡାକନ୍ତି ଚାଲି ଆସେ, ଆଉ ସେଇ ଶ୍ରଦ୍ଧାରେ ଟିକିଏ ଆସିଥିଲି। ବହୁତ ଭଲ ଲାଗିଲା। ସବୁଠୁ ପବିତ୍ର ବୁଢ଼ା ବଳଙ୍ଗ ନଦୀକୁ ଆପଣମାନେ ବକ୍ଷରେ ବାନ୍ଧି ଯେଉଁ ବଳାଙ୍ଗୀ ମହାବିଦ୍ୟାଳୟ ସୃଷ୍ଟି ହୋଇଛି, ଏ ପବିତ୍ର ଭୂମିରେ ଏ ପବିତ୍ର ସୁନା ସୁନା ପିଲାଗୁଡ଼ାକୁ ଦେଖିଲାରୁ ବହୁତ ଖୁସି ଲାଗିଲା। ବହୁତ ବଢ଼ିଆ ପିଲାଗୁଡ଼ାକ, ଆମର ହଜାରଟି ମଣିଷ ତିଆରି ହେଉଛନ୍ତି ଏ ମଣିଷ ତିଆରି କାରଖାନାରୁ, ବହୁତ ବଡ଼ କଥା। ତେଣୁ ଯେଉଁ କାରଖାନାର ମାଲିକମାନେ, ଯେଉଁ କାରଖାନାର ଯନ୍ତ୍ରୀମାନେ ତୁମମାନଙ୍କୁ ତିଆରି କରୁଛନ୍ତି, ମୋ କୁନି କୁନି ପିଲାମାନଙ୍କୁ ତିଆରି କରୁଛନ୍ତି, ଆଜି ମୋ ପିଲାମାନଙ୍କ ତରଫରୁ ଏବଂ ମୋ ତରଫରୁ ସେ ସବୁ ଶିକ୍ଷକ ଶିକ୍ଷୟିତ୍ରୀଙ୍କୁ ନତମସ୍ତକ ପ୍ରଣାମ। ଆଜି ଯେଉଁ ଦୁଇ ଲାଇନ୍ ଆପଣ ମୋ ବାୟୋଡାଟାରୁ ପଢ଼ିଲେ ବା ଜୀବନରେ ଯାହା କିଛି ଆମେ ପାଇଛେ, ଯେଉଁଥିପାଇଁ ଆଜି ମୋତେ ଆପଣମାନେ ଏଠିକି ଡାକିଛନ୍ତି, ତାର ଶ୍ରେୟ ଯାଏ ମୋ ଶିକ୍ଷକ ଶିକ୍ଷୟିତ୍ରୀମାନଙ୍କୁ। ବିନା ଶିକ୍ଷକ ଶିକ୍ଷୟିତ୍ରୀରେ କୌଣସି ପିଲା କେବେ ମଣିଷ ହୋଇପାରେ ନା। ବିନା ଶିଳ୍ପୀ, କଳାକାର ବା ସ୍କଲ୍ପଚର୍ ନହେଲେ କେଉଁ ମାଟି ପିଣ୍ଡଳରୁ କେବେ ସୁନ୍ଦର ସୁନ୍ଦର ସୃଷ୍ଟି ହୁଏ ନାହିଁ। ତେଣୁ ତମେ ଆମେ ସମସ୍ତେ ଗୋଟେ ଗୋଟେ କଞ୍ଚା ମାଟି ପିଣ୍ଡଳା ପିଲାମାନେ, ୟା ଦେହରେ ସେ ମ୍ୟାଜିକାଲ ଟଚ୍ ଦେଇକି ଯିଏ ଗୋଟେ ଗୋଟେ ସୁନ୍ଦର ମଣିଷ ତିଆରି କରୁଛନ୍ତି, ସେମାନେ ଈଶ୍ୱରଙ୍କର ଦ୍ୱାରା ସୃଷ୍ଟି ହୋଇଥିବା ସବୁଠୁ ବଡ଼ ଆଶ୍ଚର୍ଯ୍ୟ। ସେଇଟା ଆଜି ପର୍ଯ୍ୟନ୍ତ ମୁଁ ବି ବୁଝିପାରେ ନାହିଁ ଯେ, ଜାଣିଛ ପିଲାମାନେ, ଆମେ ଯେତେବେଳେ ଭଲ କାମ କିଛି କରେ ବା ଆମେ ଯେତେବେଳେ କିଛି ଭଲ ପୁରସ୍କାର ପାଏ, ଆମକୁ ଯେତେ ଖୁସି ଲାଗେ, ସବୁଠୁ ଅଧିକ ଖୁସି କିଏ ହୁଅନ୍ତି? ସିଏ ହୁଅନ୍ତି ଆମ ଶିକ୍ଷକ ଶିକ୍ଷୟିତ୍ରୀ, ତାପରେ ବାପା ମା। ଶିକ୍ଷକମାନେ ଖୁସି ହେବାର ଅର୍ଥ ହେଉଛି ତାଙ୍କ ତିଆରି ଜିନିଷଟା ଆଜି ଦୁନିଆରେ ଏତେ ଆଦୃତ ହେଲା, ଏତେ ଭଲ କାମ କଲେ। ଏଇଭଳିଆ ନିଷ୍କପଟ ଭାବରେ, ନିରହଙ୍କାର ଭାବରେ, ନିଃସ୍ୱାର୍ଥପର ଭାବରେ ନିଜ ଜୀବନର ସବୁକିଛି ସାକ୍ରିଫାଇସ୍ କରି
आज जी मनीष पर मनीष तैयारी डॉक्टर कलाम को तैयारी जी विश्व सराय को तैयारी जी विक्रम सराबाई को तैयारी आम शिक्षक पे जीवन सब बेले आम से शिक्षक शिक्षयित्री पाखे चीर ऋणी रहा प्रासंगिकता कौन यहीपाई एभली उत्सव आयोजन कराए जे आम नवीन पीढ़ी सहित नूतन पीढ़ी सहित जो मैंने देश जाति और समाज आगामी दिन भविष्य से सहित किसी आदर्शवान व्यक्ति को परिचित करवा से जीवन को किसी अनुभव को बांटा आज मुख्य अतिथि शेष कितु जेहेतु मुख्य अतिथि जन कार्यस्त मनीष एवं दायित्वपूर्ण स्थान से रही आसन तेणु प्रथम वक्तव्य दवा सुजोग दिगला से जो कथा गुड़े कहले से आपण मैंने भी किसी शिखिले मु भी किसी शिखिल अर्थात जड़े व्यक्ति तार जीवन में जो क्षेत्र में कार्य कर क्षेत्र भितर जो अभिज्ञता और अनुभूति साउंड था जो समाज आगे वितरण कै से समाज से किसी शिक्षा ग्रहण कै जदि भारत वर्ष को कहवा मुताबक एक घरिका आमेरिका गोटाए समय कर भारत वर्षर जो वैज्ञानिक मान भर जो धी शक्ति तार परिप्रकाश घटी ना जिते प्लस टू प्लस थ्री डिजन है 2003 मसीहा ठारु आमर वार्षिक उत्सव एकक भाव में अनुषित हो किंतु कॉलेज 27 वर्ष यही युक्त हो वार्षिक उत्सव पालन कर वार्षिक उत्सव पिला मानकर खुशी हासिर समय निजर अनुभूति को सामने ये एवं अनुभूति अन्य मान को बांटती तेणु ये गोटे शिक्षण स्थल छात्र छात्री से बहु संख्यार उपस्थित हो मनोयोग सहकारे आमर वक्ता मानकर कथा शुणुंट तेणु ये गोटे खूब आनंदर कथा मोपाई पे अनुष्ठान हूँ गोटे पवित्र मंदिर सदृश तेणु समस्ते बापा माँ जो श्रम तर आशा ताको पूरण करेंगे अनुष्ठान अध्ययन करी तेणु से जीवन गढ़ आमर अध्यापक अध्यापिका आप्राण चेष्टा करेणु निश्चित भाव से श्रृंखलार सह अध्यवसाय करती सफलता निश्चित प्राप्त हो पारे।